ອນໜູອອກແລ້ວ ແຕ່ວ່າດຽວນີ້ບໍ່ໄດ້ເນາະ. ຂອບຄຸນຄ່ະ. ບໍ່ໄດ້ໃຫ້ແມ່ງວຍແຕ່ດົນ ໃຫ້ ລ່ຳໃຫ້ລວຍ ໃຫ້ແຕ່ຄ່າໄຟແຕ່ລະເດືອນ ອັນເສຍທີ່ ລ່ຳລວຍ ລ່ຳລວຍເດີ. ໄປ ມືດແລ້ວ ມືດແລ້ວພີ່ນ້ອງ. ເງິນເດືອນຂອງລາວອອກ ເງິນເດືອນອອກ. ບັນຍາກາດຍາມຄ່ຳພີ່ນ້ອງເບິ່ງ ມື້ນີ້ອາກາດດີເນາະ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ອອກມານາເບິ່ງແດ່ ຄ່ຳໆມືດໆນີ້ ແລ່ນອອກມານາ ຊິເອົາເງິນໃຫ້ເດັກໆພີ່ນ້ອງ ເພາະວ່າເງິນເດືອນນີ້ອອກແຕ່ ວັນທີ 24 25 ນີ້ລະ ຄືວ່າອອກ ມື້ນີ້ວັນທີ 31 ຫຼາຍມື້ແລ້ວເນາະ. ຫ້າມື້ ຫົກມື້. ວັນທີ 23 ບໍ ແຕ່ມັນບໍ່ໄດ້ອອກຮອດ ບໍ່ໄດ້ອອກ ມື້ນັ້ນ 23 24 25 ນີ້ 27 ບໍ ອອກພໍດີມື້ວັນເກີດອ້າຍເສືອນີ້ລະ ວັນທີ 25 ເນາະ. ແຕ່ວ່າເຮົາກໍໄປເອົາຫວ່າງມື້ກ່ອນເລີຍເນາະ. ແມ່ນ. ຊິເອົາມາໃຫ້ເດັກໆ ເພາະວ່າປັນກັນໃຊ້ພີ່ນ້ອງ ໄດ້ໜ້ອຍຫຼາຍໆກັນເນາະ. ແມ່ນ. ເດັກໆ ຊິມອນພອນໄຊຫຍັງຫັ້ນແຫຼະເນາະ. ແມ່ນ້ອງເມຍກະບໍ່ໄດ້ໃຫ້ລາວແຕ່ລາຍເດືອນເດ້ ໃຫ້ແຕ່ຄ່າໄຟເນາະ. ຈະມາປັນເດັກໆໃຊ້ພີ່ນ້ອງ ເຖິງຊິໄດ້ໜ້ອຍແຕ່ກໍປັນເຂົາໃຊ້ທຸກເດືອນເນາະ. ແມ່ນ. ວ່າຢູ່ນຳກັນເດ້. ໄດ້ໜ້ອຍໄດ້ຫຼາຍກະ ເຖິງຊິບໍ່ໄດ້ເງິນກະໃຫ້ໃຊ້ເນາະພີ່ນ້ອງ ປັນກັນໃຊ້ ແບ່ງກັນ. ເດືອນນີ້ມັນຖືກເດືອນຍັງເທົ່າໃດບໍ່ໄດ້ເງິນ ເດືອນ ວິວບໍ່ດີ ເພາະວ່າເມືອຢູ່ບ້ານນະ ມັນຖືກຊ່ວງອັນເດືອນ 5 ເດືອນພຶດສະພາເດ້. ແມ່ນ ເດືອນນີ້ບໍ່ໄດ້ເງິນພີ່ນ້ອງ ບໍ່ໄດ້ໄປໃສ. ເດືອນນີ້ກໍເລີຍເລັ່ງທຳຄລິບເນາະ. ໄດ້ບໍ່ໄດ້ກໍປັນກັນ. ແມ່ນ. ໃຊ້ນຳກັນຄືເກົ່າ. ດຽວເລັ່ງທຳຄລິບຕໍ່ເນາະພີ່ນ້ອງ. ກ້າເຂົາເຈົ້າຊິພໍດຳແລ້ວພີ່ນ້ອງ ເຂົາເຈົ້າຜູ້ຕົກກ່ອນ. ກ້າເຮົານະຮະ ກໍໄດ້ຂໍມື້ໜຶ່ງ. ແຕ່ວ່າບາງປີມັນກໍຖິ້ມຊ່ວງໜຶ່ງ ຄັນຝົນຕົກ. ເດັກໆມານັ່ງ ມາມື້ນະຝົນຕົກ ປາຕາຍຕົວໜຶ່ງ ຕົວບັກໃຫຍ່. ບ້ານສວນ. ກ້າທາງນີ້ຕົກສາມຕາພີ່ນ້ອງ. ໂອ້ ເຫັນໜ້າກັນກັບເດັກໆນີ້ ບໍ່ຄ່ອຍໄດ້ອອກມາເດ້ ສຳລັບບໍ່ຄ່ອຍໄດ້ອອກມາ ຄັນອອກມາແລ້ວກໍເມືອ ຄ່ອຍໄດ້ມານັ່ງດີ ມາເກືອໝູແລ້ວກໍເມືອ. ສ່ວນຫຼາຍບ່າວອ້ອຍອອກມາພີ່ນ້ອງ ອອກມາກໍບໍ່ຄ່ອຍໄດ້ພໍ້ກັນດອກ. ບໍ່ໄດ້ນັ່ງລົມ ບໍ່ໄດ້ອີ່ຫຍັງກັບຜູ້ໃດເລີຍ. ຊິມອນພອນໄຊກໍເຫັນແລ້ວ ເຫັນແລ້ວບໍ່ພີ່ນ້ອງ ເຫັນບໍ່ໜ້າຕາ ບໍ່ໄດ້ເຫັນກັນແຕ່ເຫິງແລ້ວ. ຄົນໃດຊິມອນ ຄົນໃດພອນໄຊ ໃສ່ສີຄືກັນ ຍັງຈື່ບໍ່ໄດ້ຢູ່. ໂອ້ ບໍ່ ຖາມພີ່ນ້ອງກັນຈື່ບໍ່ ຄົນໃດຊິມອນ. ອ້າວ ພີ່ນ້ອງຈື່ຢູ່ບໍ່ ຜູ້ໃດຊິມອນພອນໄຊ? ຂະໜາດເສື້ອສີຂຽວສີຟ້າຍັງບໍ່ຈື່ເລີຍ. ຖາມຮ້ອງເພງໃຫ້ຟັງໜ່ອຍຊິ ຈັກເພງ. ບໍ່ຮ້ອງກໍຕັດເງິນອອກ ຮ້ອງໄດ້ຄຳໜຶ່ງກໍໃຫ້ 100. ອັນນີ້ນະພີ່ນ້ອງ ພອນໄຊ. ເອີ ແມ່ນບໍ່? ນະ ຊິມອນ. ບໍ່ແມ່ນ. ເພາະລາວໃສ່ຂາຍາວຕະຫຼອດເນາະ. ນັ້ນນະ ສັງເກດເບິ່ງຂາ ເບິ່ງໜ້າຕິລະ. ພອນໄຊ ບໍ່ຄ່ອຍເຫັນໜ້າກັບຊິມອນ ເຮັດຫຍັງແຕ່ລະມື້ ເຝົ້າກ້າບໍ່? ເຝົ້າກ້າ ກ້າຍາວແຫຼະ. ກ້າຍາວເຕີບເລີຍຈົນ ຜູ້ໃດກໍ ຄັນແມ່ນດຳນາກໍດຳລຽນກັນເລີຍ ແຕ່ວ່າເຂົາຊິດຳຂອງບ່າວໂລນີ້ຈົນແລ້ວພຸ້ນແຫຼະ ເພາະວ່າ ຕໍ່ມາຂອງຍາຍລຸນ. ແມ່ນແຫຼະ. ມາຂອງປາແຫຼະ ແຕ່ກໍບໍ່ແນ່ ບາງເທື່ອກໍບໍ່ມີຝົນ ກໍບໍ່ໄດ້ດຳ ສົມມຸດຝົນຖິ້ມກໍບໍ່ໄດ້ດຳ. ບັນຍາກາດດີແຮງພີ່ນ້ອງ ຢູ່ບ້ານສວນນີ້ເນາະ. ບັນຍາກາດດີພີ່ນ້ອງເນາະ ຍາມແລງ. ອັນນີ້ເດ້ຊະ ແຕ່ລະມື້ເຮັດຫຍັງ? ເຝົ້າກ້າກັນ. ເຝົ້າກ້າ. ເຝົ້າກ້າໄດ້ນ້ອງເມຍກັບນ້ອງຄຳນະດຽວນີ້. ອັນນີ້ເດ້ຊະ ເຮັດຫຍັງ? ເຝົ້າກ້າ. ເຝົ້າກ້າຢູ່ໃສ? ຢູ່ລຸ່ມ. ຢູ່ຖຽງເທິງ. ຊິມາປັນເງິນໃຫ້ເດັກໆ ພີ່ນ້ອງ ຄົນລະ 300. ຂອບໃຈເດີ. ບໍ່ຫຼາຍດອກພີ່ນ້ອງ ປັນກັນໃຊ້ເນາະ. ພອນໄຊ ນ້ອງທຳ. ຫັນວອບໄວໆເວີຍ. ຂອບໃຈເດີ. ທັງເຈົ້າທັງອ້າຍ ທັງເອົາທັງອ້າຍ ສັ່ນລ້ວນໆ ຢ້ານບໍ່ໄດ້ ເສຍທຳ. ຄັນບາງເດືອນໄດ້ກໍເພີ່ມໃຫ້ເຂົາຢູ່ພີ່ນ້ອງ. ແມ່ນ. ໃຫ້ແມ່ລຸງມາ 400 ໃຫ້ລະບ່າວ 100. ແຍກໃຫ້ເພິ່ນ ຖ້າເພິ່ນຢາກຊື້ ແຍກໄດ້ ບໍ່ແຍກບໍ່ໄດ້ໄດ໋. ຊີມອນ. ເງິນເມຍກໍຄືເງິນເມຍ ເງິນຜົວກໍຄືເງິນເມຍນະ ບໍ່ແຍກບໍ່ໄດ້ວ່າ. ອີ່ຫຍັງ? ເອົ້າ. ຂ້ອຍບໍ່ໄດ້ນີ້ ໂອ້ ເດືອນນີ້ ປາດໂທ້ ບໍ່ແມ່ນ ເຈົ້າຢ່າໄປຊື້ຂະໜົມ. ອໍ ຫິວເຂົ້າອີກນີ້. ຂ້ອຍປັ້ນໃຫ້ເຈົ້າເດ້ມື້ນັ້ນ ບໍ່ແມ່ນອັນນີ້ເດ້ພີ່ນ້ອງ ເຫັນວ່າແລ້ວກໍໄດ້. ມາ ເມຍໃຫ້ເງິນເດືອນ 300 ພີ່ນ້ອງ ສົງໄສນີ້ຊິໃຊ້ງານ ພາໄປຫາເຫັດເດ້ນີ້ ເບິ່ງແຜນການບໍ່ທຳມະດາເດ້ນີ້. ມື້ອື່ນຊິໄປຫາເຫັດ. ນັ້ນ. ດຽວນີ້ ໂອ້ ຄ່າໃຊ້ຈ່າຍຂ້ອຍຫຼາຍ ຂ້ອຍເຮັດຫົວແດ່. ໃຜໄປຫາເຫັດ? ໃນບ້ານນັ້ນແຫຼະ ພາສາຈັນນັ້ນແຫຼະ. ແມ່ນບໍ່? ໄດ້ແຕ່ຕີນ. ທາງໃດ? ຊຸມເຈົ້າຄືຮູ້? ມັນກຳລັງເລີ່ມອອກໄປຈັ່ງເນາະ. ຢ່ານະ. ມື້ໃດຊຸມເຈົ້າໄຖຫຸດນາ ພັນໄຊ? ໂອ້ຍ ນ້ຳແຫ້ງ. ຖ້ານ້ຳແຫ້ງ. ເຂົາກໍເປັນບ່າວແລ້ວພີ່ນ້ອງ ບໍ່ມີຜູ້ໃດເຂົ້າໂຮງຮຽນນີ້ ເຫຼືອແຕ່ນ້ອງທຳ ນ້ອງທຳປີຫ້ອງໃດທຳ? ປ.5 ປີໜ້າເດ້ ມ.1. ໂອ້ ນັກຮຽນນັ້ນແຫຼະເນາະ ປ.5 ແລ້ວກໍ ມ.1 ແຕ່ວ່າ ເສັງແລ້ວລະບໍ່? ທີ່ວ່າພອນໄຊນະ ເຂົາຮອດໃດຈັ່ງ ຫ້ອງໃດຈັ່ງອອກ? ມ.1. ມ.1 ເນາະ. ມື້ເດ້ ມ.4 ໄດ້ໄປປະກາດ ມ.4 ແລ້ວອອກ. ຄຸມື້ນີ້ບໍ່ວ່າໂຮງຮຽນ ມ.ປາຍ ຫຼືມັນມະຫາໄລພີ່ນ້ອງ ມ.ຕົ້ນ ມ.ປາຍກໍຕາມ ມາປະຖົມ ນັກຮຽນບໍ່ຫຼາຍຄືເກົ່າແລ້ວ ໄປນະ. ຍຸກນີ້ບໍ່ຄ່ອຍມີຄົນຮຽນປານໃດ. ໂຮງຮຽນ ບາງຄົນກໍລົງກຸງເທບ ທີ່ເຂົາບໍ່ຮຽນຕໍ່ນັ້ນ ຄືຈົບອອກມາແລ້ວມັນບໍ່ມີວຽກເຮັດງານທຳ ມັນມີແຕ່ວ່າເງິນເດືອນໜ້ອຍ ວຽກນະມີຢູ່ ເງິນເດືອນມັນໜ້ອຍ ບາດນີ້ມັນບໍ່ພໍກຸ້ມຢູ່ກຸ້ມກິນເນາະ. ກໍຄືສະຫຼອດຕອນຢູ່ສະຫວັນຫັ້ນແຫຼະ ຈົບອອກມາວຽກຫຼາຍພີ່ນ້ອງ ແຕ່ວ່າເງິນເດືອນມັນບໍ່ຫຼາຍ ຄ່າຄອງຊີບມັນແພງ ບາດນີ້ຄ່າເຊົ່າຫ້ອງ ສົມມຸດວ່າເດືອນໜຶ່ງ 2500 ບາດເງິນເດືອນເຮົາບັດ ເງິນກໍເຟີ້ພ້ອມ 3-4 ພັນຈັ່ງຊີ້ ເອົາມາຫຍັງກຸ້ມກິນແມ່ນບໍ່? ຖ້າເງິນເຮົາພັດໄດ້ເປັນເງິນກີບເດ້ພີ່ນ້ອງ ບໍ່ແມ່ນໄດ້ເງິນບາດເດ້. ເງິນເດືອນອອກມາສົມມຸດວ່າໄດ້ລ້ານໜຶ່ງເນາະ ປົກກະຕິມັນລ້ານໜຶ່ງມັນ 1,500 ເນາະ ຖ້າເກີດເງິນເຟີ້ມັນກໍຫຼຸດລົງໄປອີກເດ້ພີ່ນ້ອງ 1,200 1,300 ໄປຈັ່ງຊີ້ເດ້ ເພາະເງິນກີບມັນເຟີ້. ເຈົ້າຂາຍຂອງອະ ຂາຍຂອງເປັນເງິນບາດ. ແມ່ນ ເຮົາກໍແບບຫຼຸບໄປອີກ ຫຼາຍໆຢ່າງເນາະ. ສະຫຼາດເດ້ເນາະ. ບໍ່ຮຽນຕໍ່ກໍຄະແນນແບບຮູ້ຈັກຫາເງິນ ຂະຫຍັນຈັ່ງຊີ້ກໍບໍ່ອົດກິນດອກພີ່ນ້ອງ ເຮົາກໍໃຊ້ຄວາມຂະຫຍັນເອົາເນາະ. ແຕ່ມັນກໍຊິຕ່າງກັນແບບເຮົາຮຽນສູງກັບບໍ່ໄດ້ຮຽນເນາະ. ແມ່ນ. ແຕ່ກໍຊິເຮັດຈັ່ງໃດໄດ້ພີ່ນ້ອງ ຄັນຮຽນມາຄືເຫັນຫັ້ນແຫຼະເນາະ ພໍ່ແມ່ຂາຍງົວຂາຍຄວາຍຫຍັງໄປ ເພາະວ່າ ຮຽນກໍບໍ່ແມ່ນຮຽນຟຣີເດ້ ເຮົາກໍ ມັນບໍ່ມີ ຕ້ອງໄດ້ສົ່ງຮຽນ ເສຍເງິນເສຍຄຳ ອາຊີບ ຫຼືວ່າວຽກເຮັດງານທຳຮອງຮັບຫັ້ນນະພີ່ນ້ອງ ຄັນຊິຮຽນໄປນະເນາະ. ແລະສາເຫດທີ່ບໍ່ມີຜູ້ຮຽນ ແລ້ວມັນກໍບໍ່ມີແຮງຈູງໃຈແດ່ ເຮົາຮຽນມັນກໍບໍ່ໄດ້ມີກິດຈະກຳແບບວ່າທີ່ຫຼາຍ ຫຼາກຫຼາຍໃຫ້ເຮົາຫຼິ້ນ ໄປກໍແບບມັນແບບເກົ່າໆນະ ລຸ້ນໃດໄປກໍແບບເກົ່າເນາະ. ແລະອາຊີບຢູ່ບ້ານເຮົາກໍບໍ່ຄ່ອຍຫຼາຍດອກພີ່ນ້ອງ ບໍ່ຫຼາຍປານໃດ ແລ້ວແຕ່ຜູ້ມັກເນາະ ວ່າຈັ່ງຊັ້ນຊະ. ແຕ່ວ່າເລື່ອງຮຽນນີ້ກໍສຳຄັນ ຜູ້ໃດຮຽນຫຼາຍກໍມີຄວາມຮູ້ຫຼາຍກວ່າ. ນ້ອງທາມ ນ້ອງທາມຢູ່ຫ້ອງ ມ.1 ບໍ່ປີນີ້? ທາມ ມ.1 ບໍ່? ບໍ່ຈັກແຫຼະ ເຈົ້າຢູ່ຫ້ອງໃດ? ຈັກຊິໄດ້ຂຶ້ນຫຼື ບໍ່ໄດ້ ເອົາວ່າບໍ່ຈັກແຫຼະ. ຮຽນຫຼາຍໆກໍດີແຫຼະ. ຈັກປີ? 10 ປີ. ຮຽນ 10 ຢ່າງກໍເປັນໄດ້ 10 ຢ່າງເນາະ. ເບິ່ງນ້ອງອະຊິໃຫຍ່ທັນແລ້ວນີ້ ທັນກັນເສີຍກັບນ້ອງທຳນະລິດນະພີ່ນ້ອງ. ຈັກປີກໍ 10 ປີບໍ່? ໂອ້ຍ ດັງແມ່ໆປຶງໆ ເອົາ ຄືກັນຄັກບາດ. ບໍ່ໄດ້ຮອດອອກມານັ່ງຫຼິ້ນນຳນ້ອງດຽວນີ້ພີ່ນ້ອງ ແຕ່ເກົ່າເນາະ ກໍນັ່ງຫຼິ້ນ ຫາຫຼິ້ນເກມກັນ. ງຽບດຽວນີ້ ຍາກວຽກ. ຈັກໜ້ອຍແລ້ວ ອາລິດໃຫຍ່ກໍໄດ້ອອກມາດູ. ບໍ່ໄດ້ຄ່ອຍອອກມາແລ້ວ ບາດນີ້ ຈ້ອຍນີ້ເຫັດປວກອອກ ຫຼືວ່າເຫັດລະໂງກອອກນີ້ ກໍຊິແບບພາກັນບ້າເຫັດແລ້ວພີ່ນ້ອງເນາະ. ແມ່ງສຽບໄປ ເຫັດປວກກໍກຳລັງເລີ່ມອອກ ເຫັນຄົນໄດ້. ຕໍ່ຈາກເຫັດປວກມັນກໍເປັນເຫັດລະໂງກເດ້. ຄືປີກ່ອນນະ ເຮົາກໍແບບແທບບໍ່ໄດ້ຢູ່ບ້ານເລີຍນະພີ່ນ້ອງ ໄປຫາເຫັດເບິດປີ ເຂົ້ານ້ຳບໍ່ໄດ້ກິນ. ຢາກເກັບ ກິນກໍບໍ່ໄດ້ປານໃດດອກ ໄປຫາມາແລ້ວກໍຄ້ານລ້າງ. ຢາກແຕ່ຊ່ວງຫົວປີເນາະ. ມາຊວນບໍ່ມີໄປຫາອີກເນາະ. ມື້ອື່ນດຽວຊິພາໄປຫາເຫັດຢູ່ໃສເນາະພີ່ນ້ອງ ລໍຕິດຕາມເບິ່ງເນາະ. ຊິໄດ້ບໍ່? ສາວລອຍເພິ່ນຊິພາໄປຫາເຫັດມື້ອື່ນ ຊິໄດ້ບໍ່ໄດ້ກໍເປັນກຳລັງໃຈໃຫ້ເດີພີ່ນ້ອງເນາະ. ຫາຈົນມັນໄດ້ເບິ່ງດູ ໃສ່ຄວາມດຸໄປເບິ່ງດູ ຊິບໍ່ໄດ້ໃຫ້ເຮົາອີ່ຫຼີບໍ່ຈັກມື້. ປີເຮົາຍັງບໍ່ໄດ້ເກັບເຫັດແຕ່ ແມ່ນ ຍັງບໍ່ໄດ້ເກັບ ຍັງບໍ່ໄດ້ເກັບເຫັດປວກໝູ່ໃຫຍ່ເລີຍ. ຊຸມເຈົ້ານັ້ນລະວ່າເອື້ອຍຖືພາຢູ່ເຮືອນ ທີ່ເຈົ້າມາເອົາເອື້ອຍຢູ່ເຮືອນ. ຕົວອ້າຍໂທບອກຫັ້ນເດ້. ຈຳບໍ່ໄດ້ລະ. ເຈົ້າຊ້ອນລົດມາເອື້ອຍຢູ່ເຮືອນ ເອື້ອຍຫາຍຕຳຢູ່. ເອີ ບໍ່ຮູ້ ລືມແລ້ວ. ຈັບຈ່ອຍ ຈ່ອຍ ເຈີຈີ ບອຍ ພໍ່ເຫັດປວກປີແລ້ວນີ້ເດ້. ອໍ ໂທບອກນ້ອງເມຍໄປຮັບສາວລອຍມາເກັບ ຕອນນັ້ນນະ. ເອີ ໄປຮັບມາເກັບ ແຕ່ວ່າປີນີ້ຍັງບໍ່ມານພີ່ນ້ອງ. ຕອນນັ້ນ ຫວຍ ຫຶ? ບໍ່ໃກ້ເດ້ ອະດີດລັກຈັບລອດຕະລີມາເນາະ. ແມ່ນຢູ່ ເບິ່ງບັນຍາກາດບ້ານສວນພີ່ນ້ອງ ຄ່ຳມືດແລ້ວເນາະ. ບັນຍາກາດດີ ຊ່ວງຍາມນານີ້ມັນບໍ່ມີຝຸ່ນ ແບບຝົນກໍຕົກຫວ່າງເວັນນີ້ ຝົນຕົກອ້າມາບາດດຽວແລ້ວກໍຢຸດ. ແຕ່ບໍ່ຮູ້ມັນມີປີງບໍ່ນີ້? ບໍ່ ງົວຄວາຍບໍ່ລົງ ບໍ່ມີ. ແຕ່ບໍ່ໂລນໄທອັນນີ້ນະມີເດ້. ງົວຄວາຍມັນລົງ ມັນມີນ້ຳກ່ອນໝູ່ເດ້ແທນ. ບໍ່ວ່າດອກ. ຮ້ອນເລີຍວ່າ FC ເພິ່ນວ່າ ຄັນບໍ່ຢາກໃຫ້ມີປິງ ເອົາເປືອກທຸລຽນໃສ່ນະ ແຊ່ໄວ້ໃສ່ ເຂົາເຈົ້າ ມັນຊິໜີ ປາບໍ່ຕາຍບໍ່? ທຸລຽນ ບໍ່ຕິ ບໍ່ຕາຍດອກ. ຈະພາກັນກິນເຂົ້າແລງກັບຫຍັງ ພອນໄຊ? ກິນແລ້ວ ກິນແລ້ວເຂົ້າແລງ. ອາບນ້ຳຫຼືບໍ່ນີ້? ບໍ່ອາບ ໄດ້ຫວີຜົມຫຼໍ່ປານນີ້. ມີຜູ້ສາວແລ້ວ. ອ້າຍເດ້ຊະ ອ້າຍເດ້ ຮະ ຍັງ ເສຍທຳ ເຮົາຮູ້ເດີ ເພິ່ນຊິໄປເກັບເງິນໄວ້ໃນໃສ. ເຮັດນຳຊ່ຳມັນຢາກຫົວຄືກັນຄັບ ກັບດັງອະລິດພີ່ນ້ອງ. ກັບດັງສາວລອຍເນາະ ອະລິດດັງຄືແມ່ ດັງປຶ້ງໆ ແມບໆ ຄືກັນຄັກກັບອະລິດ. ບໍ່ຈະຄືດັງ ບໍ່ຈະຄືອະລອຍເພິ່ນວ່າໄດ໋. ໄປ ໄປ ເມືອຫາກິນເຂົ້າ ເມືອຫາກິນເຂົ້າກິນນ້ຳບາດນີ້. ໄປ ແຍກຍ້າຍ ກັບຫາກິນເຂົ້າກິນນ້ຳເຮົາບາດນີ້ເນາະ. ນັ່ງຫຼິ້ນແປັບໜຶ່ງ ເຮົາຊິເມືອຫາກິນເຂົ້າແລ້ວພີ່ນ້ອງ. ຊ່ວງນີ້ກໍບໍ່ຄ່ອຍໄດ້ນັ່ງຫຼິ້ນນັ່ງຫົວນຳກັນເນາະ ຊ່ວງຍາມວຽກຍາມງານ. ເອົ້າ ຍາມກາງຄືນພັດງາມ ລົງຍາມກາງເວັນນະ ບາດນີ້ງາມ. ເຂົາເອີ້ນດອກຫຍັງກໍເອີ້ນ ບໍ່ຮູ້ວ່າດອກ ດອກບານຄ່ຳບໍ? ບານເຊົ້າ ດອກບານເຊົ້າເຮົາກັນເນາະ. ມືດໄວໆເດ້ພີ່ນ້ອງ ຍາມນີ້ນະແຈ້ງໄວ ນານຄ່ຳ ຄັນຄ່ຳແລ້ວກໍ 7 ໂມງໄປແລ້ວກໍມືດດັບປຶບບາດດຽວເລີຍ. ເບິ່ງບັນຍາກາດຍາມແລງຢູ່ນາພີ່ນ້ອງ. ບອຍກໍບໍ່ໄດ້ຄ່ອຍອອກມາດອກ ມີແຕ່ມາເກືອໝູແລ້ວກໍເມືອ ບໍ່ຄ່ອຍໄດ້ອອກມາຍາມທ່ຽງ ອອກມາແຕ່ຍາມເຊົ້າກັບຍາມແລງ. ນີ້ແຫຼະພີ່ນ້ອງເນາະ ປັນກັນໃຊ້ ໄດ້ໜ້ອຍໄດ້ຫຼາຍກໍປັນກັນໃຊ້ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ ຝາກເປັນກຳລັງໃຈໃຫ້ເດີພີ່ນ້ອງ. ມື້ອື່ນເນາະ ມື້ອື່ນຊິພາໄປຫາເຫັດຢູ່ໃສ ລໍຕິດຕາມເດີພີ່ນ້ອງ ຕອນເຊົ້າໆ.